ເສຍເວລາພໍສົມຄວນ. ຊ່ວງນີ້ເຖິງມັນບໍ່ຄ່ອຍມີເວລາ ເຈົ້າຂອງກໍບໍ່ສຳບາຍຄືປານນັ້ນ ເປັນໄຂ້ຫຼາຍມື້ລະ ໄປຫາໝໍກໍກິນຢາໝໍຫຼາຍຈົນສັ່ນ ສຽງຍັງຢ່າງສັ່ນໆ ຊັ້ນນະ. ບໍ່ແມ່ນສັ່ນໜາວເດ້ພີ່ນ້ອງ ສັ່ນມັນກິນຢາຫຼາຍໂພດ. ສີດຢາ ກິນຢາ ຊັ້ນແຫຼ້ວ ຫາໝໍ ກິນຢາຕາມໝໍສັ່ງ ຮ່າງກາຍຈົນສັ່ນບາດນີ້. ໂອ້ຍ. ຄັນບໍ່ກິນກໍຢູ່ບໍ່ໄດ້ພີ່ນ້ອງເອີຍ ເພາະບໍ່ມີໂລກເປັນລາບອັນປະເສີດຄືເພິ່ນວ່າຫັ້ນ. ຄັນເຮົາບໍ່ຢູ່ດີມີແຮງ ເຮົາບໍ່ສຳບາຍ ເຮົາກໍຕ້ອງໄດ້ກິນຢາ. ລຸກໄດ້ກໍມາເຮັດຄລິບຕໍ່. ເຮັດຄລິບໃຫ້ພີ່ນ້ອງບ້ານເຮົາໄດ້ເບິ່ງໄດ້ລຸ້ນກັນ. ວ່າພື້ນເຮົາເຮັດອັນຊ່ອງຢູທູບ ຫຼືເຮັດເພຈເຮັດຫຍັງນີ້ ກ່ຽວກັບອັນນີ້ຫັ້ນ ຄັນເຮົາບໍ່ມີຄລິບລົງກະບໍ່ຕໍ່ເນື່ອງກະ ອັນຫຼຽນກໍບໍ່ເດີນເດ້ພີ່ນ້ອງ. ເພາະສະນັ້ນເຮົາກໍຕ້ອງພະຍາຍາມໃຫ້ຕໍ່ເນື່ອງ ເຮົາຕ້ອງມີຄລິບລົງ ຢ່າງໜ້ອຍມື້ໜຶ່ງກໍຕ້ອງໃຫ້ໄດ້ສອງສາມຄລິບ ເທິງສັ້ນເທິງຍາວ ຄລິບສັ້ນແດ່ ຄລິບຍາວແດ່. ເວົ້າງ່າຍໆວ່າຍ້ອນຢາກໄດ້ເງິນເຂົາຫັ້ນລະ. ກໍບໍ່ໄດ້ລົງໄດ້ຫຼາຍດອກພີ່ນ້ອງ ແຕ່ລະເທື່ອກໍໄດ້ ບໍ່ໄດ້ສູ່ເດືອນອີກຕ່າງຫາກ. ບາງເທື່ອກໍ 3 ເດືອນ 4 ເດືອນພຸ້ນລະ ຄ່ອຍໄດ້ເທື່ອໜຶ່ງ. ຫຼຽນມັນບໍ່ຮອດ 100 ເຂົາກໍບໍ່ໃຫ້ ເຂົາກໍບໍ່ໂອນເຂົ້າໃຫ້. ສົມມຸດວ່າເຮົາໄດ້ມື້ລະຫຼຽນ ເຮົາໄດ້ມື້ລະຫຼຽນນີ້ 3 ເດືອນນີ້ຍັງບໍ່ພໍ 100 ເດ້ ມັນຕ້ອງໄດ້ຫຼຽນກວ່າໆມື້ໜຶ່ງ. ຊ່ວງນີ້ອັດຕາແລກປ່ຽນກໍມັນແຮ່ງຖືກບາດນີ້. ຄັນໄດ້ 100 ຫຼຽນພໍດີນີ້ ບໍ່ເຖິງ 3000 ຊ້ຳ. ມັນໄດ້ 100 ຫຼຽນພໍດີ ຕົກຢູ່ຫວ່າງ 1800 2800 ເທົ່ານັ້ນລະ 2800 ກວ່າໆ. ມັນຕ້ອງໄດ້ 100 ກວ່າຫຼຽນ 110 ຂຶ້ນໄປ ຄ່ອຍຊິໄດ້ຮອດ 3000. ເດືອນທັນວາທີ່ຜ່ານມາກະຕັດຍອດຢູ່ 110 ຫຼຽນ 110 ຫຼຽນປາຍໆນີ້ລະ ຈຳບໍ່ໄດ້. ເງິນກໍເຂົ້າບັນຊີເຮົາແຄ່ 3051 ບາດ 54 ບາດ ເປັນເງິນໄທເຮົາລະ. ເຂົາກໍອາດຊິມີຫັກ ມີຫັກນັ້ນຫັກນີ້ຢູ່ກໍບໍ່ຈັກວ່າ. ແຕ່ຊ່ວງກ່ອນໆນີ້ ຕັດຍອດ 100 ຫຼຽນນີ້ຊິໄດ້ຢູ່ 3500 3600 3400 ຈັ່ງຊີ້ ຄັນປາຍແດ່ຈັກໜ່ອຍ. ເອົາ ຕື່ນແລ້ວເລີຄັບ ຕື່ນແລ້ວເລີຄັບ. ເອົາ ຫຼານມາແລ້ວພີ່ນ້ອງ. ເອົາ ຄລິບນີ້ເອົາໃຫ້ເບິ່ງສ່ຳນີ້ສາກ່ອນເດີພີ່ນ້ອງເດີ. ຫຼານມາລະ ຕື່ນແລ້ວ.